ောင်းနေရဲ့မျိုးတွေကြောင့်ဖြစ်မယ်နင်းစဲလို့ရောက်မီလာတော့မှာအမှုတိတ်နိုင်မယ်တောင်းကြရင်ကိုပြန်ပြီးနိုင်ရဲ့မုံမီရဲ့မျိုးတွေကြောင့်ဖြစ်မယ်မုန်းနောင်လို့ရေမှန်လာတော့မှာငိုသိမ့်နိုင်မယ်အခုများတော့လေဝေဒနာတွေပြီးပြီးရဲ့လေကွယ်ချစ်ရသူရဲ့မုန်းရဲ့နိုင်တယ်ဆိုင်ရင်မှငိုနေတဲ့နာရဲ့နောင်လေးရဲ့အမုန်းတွေကြောင့်ဖြစ်မယ်နောင်အပြုံးနဲ့ပြန်လာတာချော့မှငိုသိမ့်နိုင်မယ်หมอกอ่อนหอมหอมก็ขี้มาเหย่าฟ้องยามในน้องสมิมเลยตัวตั้งเลิมหันที่ซื้อเจอน้องนางอ่อนหน่อยนึกมาโหเจอปีไม่โมเดียวเขายามน้องมาปันตางไม่เจอความหักน้องอำตางไล่ยินเย้าเมื่อยามเลี้ยวในวันตางน้องว่าอำบันปีไม่จอมเท็จเลยต่อใจยามในก็สำเลจังใจกว่าลงหมอกอันปีปันไว้นางนั้นป้อนางสำว่ามีกาคันใจคนผ่านวันปีจางให้ถือน้องนางอ่อน